chain ที่ป่ะเนาะสก้าก็อะปีไม่เปียวกู chain ไม่เปียวพี่อ่ะปิวยี้ไปเลิกชินไปไปมาดูยี้ปิวยี้ดูยี้อ้าชิอ่ะอะยินตะเนะลงเนาะพี่ลงเอาย้ายย้ายชินได้อยู่เพียงเนี่ยอะลูเปลี่ยนเปียวกู้กูปิวเล้เนี่ยเฉยๆเปลี่ยนตีซอกเนี่ยไอ้ผิดเนี่ยเหรอดิดี2024อ่ะอ่ะสมาพี่ยังเปลี่ยนเปียวกล้องชินมาตีซอกจริงๆเปลี่ยนผิดเนี่ยเหมาะเนาะทีนี้แท้มาพี่ย้ายผิดมาป่ะถ้าจะยังซูซ้วยเฉยๆนี่ตะคู่กูอ่ะจ่อลวาปี้เตะๆลูกก็คันซ่าอ่ะดิทําไมละโลกสภาวะอ่ะเหรอเมียนกลางอยู่แล้วเหมาะซูเนี่ยกลางเนี่ยเมียนช่วยพี่ออกลงมาเว้ยไอ้ด้วยกูอ่ะสึกกูปิ๊นเซ็นท่าอ่ะป่ะอึดเหมือนท่ายังเนาะสมมุติถ้าตกลงแต่ทุกคนสมมุติเบยอย่าเบยละลาว่ากูชีมมนแก่เยๆกูตีๆนี้นี่แหละเบยผิดตันไหนหมดเพียงจูซ่าเนี่ยอแงเนี่ยเนาะไม่อยากได้ป่ะเนาะอะยินตะเน่ลงเนาะคือลงเอาย้ายฉินได้อยู่ผิดเนี่ยอะลูเปลี่ยนเปียกูกูปิวเล้เนี่ยเฉยๆเปลี่ยนตีซอกเนี่ยไอ้ผิดเนี่ยเหรอดิดี2024อ่ะอ่ะมาพี่ยังเปลี่ยนเปียกล้องชิมมาตีซอกจริงๆเปลี่ยนผิดเนี่ยป่ะเนาะทีนี้แท้มาพี่ยังผิดมาป่ะไปตัวเลชิโอเปลี่ยนละจริงๆครับอะไรไม่หมดป่ะสายอ่ะတော့กูเฉิงทีป่ะเนาะสึกอ่ะတော့อปีไม่เปียกูเฉิงทีเปียพี่อ่ะปิวยี้ไปเลิกชิมไปไม่มาดูยี้ปิวยี้ดูยี้อาชิอ่ะเกก็တော့สุดท้ายอยู่ป่ะเนาะพี่อ่ะไอ้มาเนี่ยอမျိုးတွေအကုန်လုံးပြန်တွေ့ရရတယ်ပြီးတော့ဒီအဓိကတော့ဘုရားမိသားစုကအဆုံးတော့ဘောနော်ဖေဖေမရှိတော့ကြတော့အဲဖေညီကိုတွေ့တဲ့အချိန်မှာအမေနဲ့ကိုရောင်ကငိုမိသေးတယ်ဒါပေမဲ့အလုံးပဲမပြည့်စုံမယ်လဲရှေ့ဆက်ပြီးတော့စိတ်ထားတောင်ထားပြီးတော့ရှေ့ဆက်ကြအောင်ပေါ့အော်ရဟန်းမတ်တရားပေါ့အရန်အမတ်တရားဖြစ်တယ်မဆုံးလာလဲရမ်းချနေပြီပြီးတော့ကိုဖေဖေရဲ့ညီอีกูเนี่ยแหละเปลี่ยนส่งแล้วป่ะเนาะอกลงမျိုးရေပြောင်းส่งတော့ဝမ်းလာပါတယ်ပြီးကိုညီမဒီလိုမျိုးပေါ့เนาะစိတ်ချလုံးကြောင့်อ่ะရင်းခွေมาခုနားတော့ရဲ့အတွက်ကိုကညံ့ကိုစိနေပါတယ်အကြာအားမမကြာအကြာသေးဘူးအဲ့ရမ်းပျော်ပါတယ်ဒီလိုမျိုးပေါ့เนาะအိမ်တော်ပြည့်ရဲ့ဆိုတာရမ်းတတိရှိရဲ့အဲ့လိုဒီလိုတတိရှိရှိနဲ့အဲ့လိုမျိုးဟိုအိမ်တော်ဘက်ကိုရွေးချယ်တဲ့အမျိုးသမီးရေမိခင်ဘဝကိုရွေးချယ်တဲ့အမျိုးသမီးရေအကုန်လုံးဖွေရန်လေးစားတယ်။ကိုကိုရောင်ကတော့အဲ့တတိမရှိသေးတဲ့အတွက်ဒီတယောက်တည်းရှင်းတဲ့မှုတတိပဲရှိရပေါ့နော်ကိုမ။အဲ့အတွက်ဟိုကိုခဲ့ကျန်တဲ့ကိုပေါ့။အမျိုးသမီးရအောင်လေးစားပါတယ်။အဲ့ကိကိုကြည့်ရအဲ့နေရာလေးဟိုဒီသူမင်းသမီးလုတ်တဲ့တောက်လျှောက်လုံးကအပြုံးနေတဲ့သူ့ရဲ့အဲ့နေရာအပြုံးအလှဆုံးပဲ။အော်ကိုရောင်လိုပလန်ကြီးနဲ့တော့ရမ်းမသွားဘူး။ဘာသာပလန်နိုင်လဲတိတ်ပြီးတော့မဖြစ်ဘူးလေဟိုအချိန်ကြီးကအားလုံးတူတူပဲဆိုတော့အဲကိုကတော့ဒီကိုကိုအဓိကတော့ကိုရဲ့စိတ်ကိုထားတဲ့အောင်ထားမယ်ကိုစိတ်ချမ်းသာအောင်နေမယ်ကိုကြောင့်သူများဒုက္ခမရအောင်နေမယ်အဲလူချင်းနာရီရအောင်ယူမယ်လူချင်းနာရီလည်းရအောင်ညင်းမယ်အဲ့လောက်ပါပဲအာဥမာဒီနီးပေါ့နီးဆိုရှင်ဖွေးလို့ miss ဒီကဖွေးအကုန်လုံးတော့မကြည့်တာမန်တိုင်းမျိုးပြဖွေးဟို social media လည်းအရင်မတုံဖွေးဟိုကိုလည်းကိုမြန်မာတိုင်းမိပြီလမ်းမီရဲ့အထဲမှာဒီကိုမျိုးလက်ကိုတိုက်တယ်ပေါ့နော်သဘောကျတယ်သူအဲ့လိုမျိုးပေါ့နော်ဒီပင်မွေးတွေတွားပြန်ရဲ့အချိန်မှာမြန်မာလို့ဟောလိုက်တဲ့အချိန်မှာတိတာငြိမ်သွားတယ်လေပိတ်တယ်အဲ့လိုငြိမ်သွားတဲ့အချိန်မှာတော့သူအားတင်းပြီးတော့ဘောကယူဆိုင်ပေးတယ်သူဆရာစီရဲ့အဲ့လိုကိုသူ focus ထားပြီးတော့လုံနိုင်တယ် strength ကိုသဘောကျတယ်လို့ခုနကတော့ပြောလိုက်တယ်မြန်မာလေးဆိုခွေးဟိုပေါ့နော်ခွေးဟိုပဲဟိုမတကြီးရည်လုံးလုံးဘာဖြေပြောပြောပေါ့နော်လူချစ်ပေးရဲ့လူကတသက်ရှိအဲ့ဒီလူတွေလည်းခွေးရန်ကျေးဇူးတင်တယ်အဲ့ပြည်သက်တွေလည်းအများကြီးကျေးဇူးတင်တယ်ခွေးအမြဲတမ်းစိတ်ထဲမှာရှိရယ်ပေါ့နော်လူပဒါအလုပ်တွေရွှေ့ရှင်နေတာပြန်အများကြီးပြည်ပြတာကိုပြည်သက်အတွက်လူတွေစမ်းတယ်လေလုံးဝကောင်းလဲဆိုပြီးတော့အများစိတ်ထဲမှာရှိပါတယ်လို့မိနေရမှာပါဘူး။ခွေးချစ်တဲ့ပြည်သက်ကြီးပွေတော်မှမိမထားပါဘူးပြီးတော့ဒီ2024ဆက်ပြီးတော့တောက်ပလင်းသက်တဲ့လာခဲ့ဒီပိုင်ဆိုင်ရပါစေကိုလူစင်နာရရပြီးတော့ကိုမူစင်နာရလည်းညစ်တဲ့ကြပါစေတောင်းပါ